ໄລ່ດ້ວຍ. ສູ້ໃຫ້ສຸດແຮງຝັນ ເມື່ອຍກາຍຊ່າງມັນ. ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ໋າ. ມາມື້ນີ້ກໍມາພົບພໍ້ກັບຊ່ອງສາວຕຸກ Channel ອີກຄືເກົ່າເດີ. ມາພໍ້ກັນໃນຊ່ວງຍາມເດິກໆເດີພີ່ນ້ອງ. ຕອນນີ້ເປັນເວລາປະມານ 3 ທຸ່ມກວ່າໆແລ້ວເນາະພີ່ນ້ອງເນາະ. ຢາກນອນແລ້ວລະພີ່ນ້ອງ ຄືຕາກໍເລີ່ມຈະມືນບໍ່ຂຶ້ນແລ້ວເນາະພີ່ນ້ອງເນາະ. ແຕ່ວ່າກ່ອນຈະເຂົ້ານອນພີ່ນ້ອງ ເຮົາມາເວົ້າຂ່າວຄາວ ເຮົາມາເວົ້າເລື່ອງລາວຂອງທິດານ້ອຍກ່ອນເນາະພີ່ນ້ອງເນາະ. ມື້ນີ້ເຮົາຈະມາເວົ້າເຖິງເລື່ອງເພງຂອງນ້ອງທິດາເນາະພີ່ນ້ອງເນາະ ເປັນເພງຂໍອະນຸຍາດສູ້ເນາະພີ່ນ້ອງເນາະ. ຄືແບບວ່າໃນຄວາມຮູ້ສຶກຂອງສາວຕຸກນະ ຄືແບບວ່າເພງຂໍອະນຸຍາດສູ້ນີ້ນະ ເປັນເພງທີ່ແບບວ່າຂ້ອນຂ້າງຕິດຫູເນາະພີ່ນ້ອງເນາະ. ນີ້ຂະໜາດທາງພໍ່ຄູເພິ່ນຍັງບໍ່ໄດ້ເປີດໃຫ້ມາຟັງແບບເຕັມເພງນະພີ່ນ້ອງ ຍັງແບບວ່າເປັນເພງທີ່ຂ້ອນຂ້າງຕິດຫູ ເປັນເພງທີ່ແບບວ່າມ່ວນໄພເລາະເນາະພີ່ນ້ອງເນາະ. ແລ້ວມາບວກໃສ່ສຽງຂອງນ້ອງພີ່ນ້ອງ ສຽງຂອງນ້ອງນີ້ກໍຄືຕ້ອນຮັບເພງໃໝ່ເລີຍເດ້ພີ່ນ້ອງ ຕ້ອນຮັບເພງຂໍອະນຸຍາດສູ້ເນາະພີ່ນ້ອງ. ສຽງຂອງນ້ອງນະຈະແຕກສາວໄປທາງຜູ້ສາວເນາະພີ່ນ້ອງເນາະ ຄືສຽງກໍຈະໄປທາງແຫບໆ ແຕ່ວ່າເປັນແຫບທີ່ຂ້ອນຂ້າງມີສະເໜ່ ແລະ ເປັນເອກະລັກຂອງຕົວຂອງນ້ອງເອງເນາະພີ່ນ້ອງເນາະ. ເຊິ່ງເພງຂໍອະນຸຍາດສູ້ນີ້ ເທົ່າທີ່ສາວຕຸກສັງເກດນີ້ ຂ້ອນຂ້າງຈະເປັນເພງທີ່ຕິດຫູ ບໍ່ຕ່າງຫຍັງກັບເພງຫອບຝັນຂ້າມໂຂງເນາະພີ່ນ້ອງເນາະ. ມັນບັງເອີນບໍ່ພີ່ນ້ອງ? ມັນເປັນເລື່ອງທີ່ບັງເອີນບໍ່? ເພາະວ່າເພງຫອບຝັນຂ້າມໂຂງນີ້ກໍເປັນເພງທີ່ຕອນແລກໆ ເປັນເພງທີ່ແບບວ່າທາງພໍ່ຄູເພິ່ນເປີດມາຕອນແລກໆນະພີ່ນ້ອງ ເປັນເພງທີ່ຕິດຫູ ເປັນເພງທີ່ໄພເລາະ ໃຜຟັງແລ້ວ ຟັງເທື່ອທີໜຶ່ງຕ້ອງມີເທື່ອທີສອງ ເທື່ອທີສາມເນາະພີ່ນ້ອງເນາະ. ແບບວ່າຟັງແລ້ວຕິດຫູ ຟັງແລ້ວແບບວ່າມັນເຂົ້າກັບຊີວິດຂອງຄົນຫຼາຍໆຄົນນະພີ່ນ້ອງ. ຢາກແບບວ່າມີຄວາມຝັນ ມີຄວາມຝັນ ຢາກຫອບຄວາມຝັນ ມີຄວາມຝັນ ແຕ່ວ່າຢູ່ບ້ານຂອງເຈົ້າຂອງນະ ບໍ່ສາມາດສ້າງຄວາມຝັນໄດ້ພີ່ນ້ອງ. ຢູ່ບ້ານຂອງເຈົ້າຂອງນະ ໄດ້ແຄ່ຫາຢູ່ກຸ້ມປາກກຸ້ມທ້ອງໄປວັນໆເນາະພີ່ນ້ອງເນາະ. ເລີຍຫອບຝັນໄປຝາກຢູ່ຝັ່ງໄທ ຢູ່ປະເທດໄທເນາະພີ່ນ້ອງເນາະ. ແບບວ່າມັນເຂົ້າກັບຊີວິດຫຼາຍໆຄົນພີ່ນ້ອງ ເຂົ້າກັບຊີວິດແຮງງານຫຼາຍໆຄົນ ເຂົ້າກັບຊີວິດ ຖ້າວ່າຢູ່ແຖວປະເທດໄທກໍຄືເຂົ້າກັບຊີວິດຄົນພາກອີສານຫຼາຍໆຄົນເນາະພີ່ນ້ອງ. ເພາະວ່າທາງ FC ເພິ່ນກໍເມັ້ນມາເນາະພີ່ນ້ອງເນາະ ເພິ່ນບອກວ່າເພງນີ້ນະ ເຂົ້າກັບຊີວິດຫຼາຍໆຄົນ ເຂົ້າກັບຊີວິດຄົນໄທຢູ່ແຖວພາກອີສານ ແລ້ວກໍເຂົ້າກັບຊີວິດກັບແຮງງານລາວ ທີ່ມີຄວາມຝັນ ຢາກສ້າງຄວາມຝັນ ແຕ່ວ່າຢູ່ບ້ານຂອງເຈົ້າຂອງບໍ່ສາມາດສ້າງຄວາມຝັນໄດ້. ຫອບຝັນຈາກຝັ່ງລາວໄປຫາຝັ່ງໄທ ເຖິງມີຄວາມຝັນ ເຖິງຄວາມຝັນນີ້ເຖິງສຳເລັດເນາະພີ່ນ້ອງເນາະ. ເນຍພີ່ນ້ອງ ກໍຈະເປັນປະມານນີ້ເນາະພີ່ນ້ອງເນາະ. ເຊິ່ງເພງນີ້ກໍຄືຂ້ອນຂ້າງດັງ ຂ້ອນຂ້າງມີກະແສຊົ່ວຂ້າມຄືນເນາະພີ່ນ້ອງເນາະ. ແລ້ວມາວັນນີ້ເປັນເລື່ອງບັງເອີນ ຫຼືວ່າຈັ່ງໃດພີ່ນ້ອງ ທາງພໍ່ຄູເພິ່ນກໍແຕ່ງເພງຂໍອະນຸຍາດສູ້ນີ້ ຕໍ່ມາຈາກເພງຫອບຝັນຂ້າມໂຂງເນາະພີ່ນ້ອງເນາະ. ແລ້ວເພງຂໍອະນຸຍາດສູ້ນີ້ກະເປັນເພງທີ່ຂ້ອນຂ້າງມີກະແສພີ່ນ້ອງ. ນີ້ເພິ່ນຍັງບໍ່ໄດ້ເປີດມາໃຫ້ຟັງແບບເຕັມໆ ໃຫ້ຟັງແຄ່ບາງຊ່ວງບາງຕອນ ຍັງເປັນເພງທີ່ແບບວ່າຟັງແລ້ວຕິດຫູ ຟັງແລ້ວຕິດໃຈ ຟັງແລ້ວເຂົ້າກັບຊີວິດຂອງຄົນອີກແລ້ວພີ່ນ້ອງ. ເຂົ້າກັບຊີວິດຂອງແຮງງານ ເຂົ້າກັບຊີວິດຂອງຄົນທີ່ຢາກມີຄວາມຝັນ ຫອບຝັນໄປຢູ່ທີ່ຝັ່ງໄທ ແລ້ວໄປຂໍອະນຸຍາດ FC ທາງຝັ່ງໄທ ເພື່ອຂໍອະນຸຍາດສູ້ ຢາກມີຄວາມຝັນ ຢາກມີອະນາຄົດທີ່ກວ້າງໄກ ຢາກມີອະນາຄົດທີ່ສົດໃສນະພີ່ນ້ອງ. ເປັນປະມານນີ້ພີ່ນ້ອງ ແບບວ່າເປັນເພງທີ່ສອດຄ່ອງກັນລະຫວ່າງເພງຫອບຝັນຂ້າມໂຂງກັບເພງຂໍອະນຸຍາດສູ້ເນາະພີ່ນ້ອງເນາະ. ແລ້ວຕອນນີ້ເພງຂໍອະນຸຍາດສູ້ກໍຄືເປັນເພງທີ່ແບບວ່າຟັງແລ້ວຕິດຫູ ຟັງແລ້ວຕິດໃຈ ຟັງແລ້ວຖືກເຂົ້າກັບຊີວິດຂອງຄົນຫຼາຍໆຄົນເນາະພີ່ນ້ອງເນາະ. ໃນຄວາມຮູ້ສຶກຂອງສາວຕຸກຄືເພງສອງເພງນີ້ສອດຄ່ອງຫາກັນ ເປັນເລື່ອງບັງເອີນ ຫຼືວ່າຈັ່ງໃດພີ່ນ້ອງ? ພໍ່ແມ່ພີ່ນ້ອງມີຄວາມຄິດເຫັນຈັ່ງໃດພີ່ນ້ອງ? ຊ່ວຍເມັ້ນມາເວົ້າຈານຳສາວຕຸກແດ່ເດີ. ແລ້ວເພງນີ້ພີ່ນ້ອງ ຕ້ອນຮັບສຽງຂອງນ້ອງກໍຄືຕ້ອນຮັບເພງໃໝ່ເນາະພີ່ນ້ອງເນາະ. ສຽງຂອງນ້ອງຂ້ອນຂ້າງແຫບ ໄປທາງແຫບ ແຫບທີ່ເປັນເອກະລັກ ສັງເກດໄດ້ພີ່ນ້ອງ ຄືແບບວ່າ ນ້ອງຮ້ອງແຕ່ລະວັກ ແຕ່ລະຂັ້ນຕອນ ຫຼືແຕ່ລະຄລິບທີ່ຜ່ານມານະ ຄືບໍ່ໄດ້ສັງເກດອອກປານໃດ ສັງເກດອອກນິດໜ້ອຍເນາະພີ່ນ້ອງເນາະ. ແລ້ວພໍນ້ອງມາຮ້ອງສົດໃນຄລິບນີ້ເທົ່ານັ້ນລະພີ່ນ້ອງ ແບບວ່າສັງເກດໄດ້ເລີຍວ່າສຽງຂອງນ້ອງໄປທາງແຫບຢ່າງຊັດເຈນເນາະພີ່ນ້ອງ, ໄປທາງແຫບແຕກສາວ ໄປທາງແບບວ່າແຫບເປັນເອກະລັກ ແຫບຢ່າງມີສະເໜ່ພີ່ນ້ອງ, ແຮ່ງຟັງແຮ່ງມ່ວນ ແຮ່ງຟັງແຮ່ງຄິດໄປແບບວ່າອະນາຄົດນ້ອງຈະກວ້າງໄກກວ່ານີ້ເນາະພີ່ນ້ອງເນາະ. ຄືມີທາງ FC ເພິ່ນໄດ້ເມັ້ນມາວ່າ ເພິ່ນບອກວ່າ ອະນາຄົດນະ ສຽງຂອງນ້ອງນະ ອາດຈະໂດ່ງດັງ ສຽງຂອງນ້ອງນະ ຈະຄ້າຍໆຄືກັນກັບສຽງຂອງພີ່ຕ່າຍ ອະລະໄທເນາະພີ່ນ້ອງ. ເຊິ່ງພີ່ຕ່າຍ ອະລະໄທ ກໍເປັນນັກຮ້ອງດັງລະດັບປະເທດພີ່ນ້ອງ. ໂອ້ຍ ຖ້າຫາກວ່າໄດ້ແບບນີ້ນີ້ ໂອ້ ພີ່ນ້ອງ ແບບວ່າດີເລີຍເດ້ພີ່ນ້ອງ. ສາວຕຸກກໍມີຄວາມຮູ້ສຶກດີໆເນາະພີ່ນ້ອງເນາະ ທີ່ໄດ້ເຫັນທາງ FC ເພິ່ນໄດ້ເມັ້ນມາວ່າ ສຽງຂອງນ້ອງນະ ຈະຄ້າຍໆຄືສຽງຂອງພີ່ຕ່າຍ ອະລະໄທເນາະພີ່ນ້ອງເນາະ. ເຊິ່ງສຽງຂອງພີ່ຕ່າຍ ອະລະໄທນະ ຄ່ອນຂ້າງເປັນເອກະລັກ ແລ້ວກະແບບວ່າຟັງເພິ່ນຮ້ອງແບບວ່າມ່ວນເນາະພີ່ນ້ອງເນາະ. ແຕ່ຄືວ່າແຫຼະພີ່ນ້ອງ ສຽງແຕ່ລະຄົນກໍເປັນເອກະລັກຂອງໃຜຂອງມັນເນາະພີ່ນ້ອງເນາະ. ສຽງຂອງພີ່ຕ່າຍກໍເອກະລັກຂອງເພິ່ນ ແລະ ສຽງຂອງທິດານ້ອຍນີ້ກະເອກະລັກຂອງນ້ອງເນາະພີ່ນ້ອງເນາະ. ຟັງແລ້ວມ່ວນທັງສອງພີ່ນ້ອງ ຂອງພີ່ຕ່າຍກໍມ່ວນ ຂອງທິດາລາວກໍມ່ວນເນາະພີ່ນ້ອງເນາະ. ຄືມ່ວນ ມ່ວນທັງສອງພີ່ນ້ອງ. ສາວຕຸກເຫັນແລ້ວ ສາວຕຸກຢາກໃຫ້ພໍ່ແມ່ພີ່ນ້ອງໄປຟັງນຳກັນເນາະພີ່ນ້ອງ. ສຽງຂອງນ້ອງຢູ່ໃນຄລິບນີ້ພີ່ນ້ອງ ເປັນຄລິບຂອງແມ່ຈຽບເນາະພີ່ນ້ອງເນາະ. ເຮົາໄປຟັງໄປນຳກັນເນາະພີ່ນ້ອງ. ກ່ອນອື່ນໝົດ ສາວຕຸກເອງກໍຕ້ອງຂໍອະນຸຍາດນຳເຈົ້າຂອງຊ່ອງນີ້ເດີ ທີ່ຈະເອົາຄລິບຂອງນ້ອງອອກມາເຜີຍແຜ່ເນາະພີ່ນ້ອງເນາະ. ວ່າພີ່ນ້ອງ ດຽວເຮົາໄປຟັງຄລິບນີ້ໄປນຳກັນ. เพลงที่หนูไปอัดใหม่มา ແມ່ກ້າຢຸດລໍ ເມື່ອແມ່ພໍ່ເພິ່ນຍັງຍາກຈົນ ຈະສູ້ດີ້ນລົນ ໄມ່ອ່ອນແອ ແມ່ເມື່ອຍບໍ່ທໍ້ ເຖິງໄກແຄ່ໄຫນ ຫົນທາງພ້ອມຊິຍ່າງຕໍ່ ຈະໄມ່ຢຸດອ້ອນວອນຂໍ ໃຫ້ໂຊກເອົາໄວ້ ໄມ່ນອນຕື່ນສາຍ ໄມ່ອາຍທຳກິນ ເປັນສິລະປິນ ເຕັ້ນກິນລຳກິນ ໃຜບ້າງເຫັນໃຈ. ຕາແມ່ຈຽບແດງ ແຮງມາກເລີຍ. ຂໍອະນຸຍາດ ຕາໄຫຼດ້ວຍ. ສູ້ໃຫ້ສຸດແຮງຝັນ ເມື່ອຍກາຍຊ່າງມັນ ແຕ່ທຸກວັນນັ້ນຕ້ອງເຕັມທີ່. ເປັນຈັ່ງໃດພີ່ນ້ອງ ພໍໄດ້ຟັງນຳກັນແລ້ວເນາະພີ່ນ້ອງເນາະ ມີຄວາມຮູ້ສຶກຈັ່ງໃດພີ່ນ້ອງ? ຄືແບບວ່າສຽງຂອງນ້ອງເລີ່ມແຫບ ເຫັນຢ່າງຊັດເຈນເລີຍເນາະພີ່ນ້ອງເນາະ ແຫບໄປໃນທາງຜູ້ໃຫຍ່ຫຼາຍຂຶ້ນ ແຕກສາວຫຼາຍຂຶ້ນເນາະພີ່ນ້ອງ. ທາງພໍ່ແມ່ພີ່ນ້ອງມີຄວາມຄິດເຫັນແບບໃດພີ່ນ້ອງ? ສຳລັບສາວຕຸກນະ ຟັງຈາກຄລິບນີ້ນະ ສັງເກດໄດ້ຢ່າງເຕັມໆເລີຍວ່າສຽງຂອງນ້ອງໄປທາງແຫບ ແຫບທີ່ມ່ວນ ແລ້ວກະແຫບເປັນເອກະລັກຂອງນ້ອງເນາະພີ່ນ້ອງເນາະ. ເປັນຈັ່ງໃດພີ່ນ້ອງ ມ່ວນບໍ່ເນາະພີ່ນ້ອງ? ສຳລັບສາວຕຸກນະ ສາວຕຸກຮູ້ສຶກວ່າມ່ວນເນາະພີ່ນ້ອງເນາະ. ຈາກທີ່ແຕ່ກ່ອນນ້ອງກະໃນໄວຂອງເດັກນ້ອຍ ສຽງຂອງນ້ອງນະຈະໄປທາງແຫຼມໆ ແລະ ພໍມາຟັງຄລິບນີ້ ສຽງຂອງນ້ອງຈະໄປທາງແຫບໆ ແຫບແຕກສາວເນາະພີ່ນ້ອງເນາະ. ຟັງແລ້ວມ່ວນ ຟັງແລ້ວໄພເລາະເນາະພີ່ນ້ອງເນາະ. ນີ້ແຫຼະພີ່ນ້ອງ ມື້ນີ້ສາວຕຸກເອງກະພາພໍ່ແມ່ພີ່ນ້ອງມາຊົມເພງຂອງນ້ອງ ຫຼືມາຊົມສຽງຂອງນ້ອງເນາະພີ່ນ້ອງ ວ່າທິດານ້ອຍຂອງເຮົານະ ຄືແຕກສາວແລ້ວ ສຽງແຕກສາວແລ້ວ ສຽງແຕກສາວແລ້ວເນາະພີ່ນ້ອງເນາະ. ເປັນສຽງທີ່ມີເອກະລັກ ເປັນສຽງທີ່ຄ່ອນຂ້າງມີສະເໜ່ເນາະພີ່ນ້ອງເນາະ. ເຊິ່ງບໍ່ວ່າຈະເປັນສຽງໃດກໍແລ້ວແຕ່ພີ່ນ້ອງ ທິດານ້ອຍຂອງເຮົາກໍຄືມ່ວນຄືເກົ່າເນາະພີ່ນ້ອງເນາະ ແລະ ສຽງຂອງນ້ອງກໍຍັງຢູ່ໃນໃຈຂອງ FC ແຟນຄລັບໝົດທຸກຄົນເນາະພີ່ນ້ອງ. ຄືສຽງຂອງນ້ອງຕອນຍັງນ້ອຍກໍຄືຢູ່ໃນຄວາມຊົງຈຳ ຄວາມຊົງຈຳດີໆຂອງ FC ແຟນຄລັບເນາະພີ່ນ້ອງ ວ່າມື້ໜຶ່ງມີເດັກນ້ອຍຈາກຝັ່ງລາວຄົນໜຶ່ງນະ ຫອບຝັນຂ້າມໂຂງມາເພື່ອມາສ້າງຄວາມຝັນຢູ່ທີ່ປະເທດໄທເນາະພີ່ນ້ອງ. ແລະ ຕອນນີ້ຄືຄວາມຝັນຂອງນ້ອງກຳລັງໄປໄດ້ດີ ກຳລັງໄປໄດ້ສວຍເນາະພີ່ນ້ອງເນາະ. ຈາກວັນນັ້ນຈົນເຖິງວັນນີ້ນ້ອງກະໂຕເປັນສາວແລ້ວພີ່ນ້ອງ ສຽງເລີ່ມແຕກສາວເຕັມທີ່ແລ້ວເນາະພີ່ນ້ອງເນາະ. ເຊິ່ງເປັນສຽງທີ່ເປັນເອກະລັກ ແລະ ເປັນສຽງທີ່ຄ່ອນຂ້າງມີສະເໜ່ເນາະພີ່ນ້ອງເນາະ. ໂອເຄພີ່ນ້ອງ ເຮົາກະຄືເກົ່າຄືເດີມຫັ້ນແຫຼະພີ່ນ້ອງ ເປັນກຳລັງໃຈໃຫ້ນ້ອງທິດາລາວກັນຄືເກົ່າເນາະພີ່ນ້ອງເນາະ. ສຳລັບຄລິບນີ້ສາວຕຸກເອງກະຈະຂໍຈົບລົງເທົ່ານີ້ກ່ອນເດີ. ຝາກໃຫ້ພີ່ນ້ອງຊ່ວຍກົດໄລ້ ກົດແຊ ກົດຕິດຕາມໃຫ້ຊ່ອງສາວຕຸກ Channel ແດ່ເດີ. ສະບາຍດີ ສະຫວັດດີຄ່ະ.